ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ກະຊິມາຕາມແນວທາງພີ່ນ້ອງຄືເກົ່າເນາະ ສຳລັບຫວຍລາວພັດທະນາເນາະຄັບເນາະ ງວດວັນທີ 9 ເດີພີ່ນ້ອງເດີ. ຜົນມັນອອກເນາະພີ່ນ້ອງເນາະ ວ້າຍ ຜົນມັນອອກພີ່ນ້ອງ ຂ້າງບົນ 509 ເນາະ ຂ້າງລ່າງອອກ 55 ເບິ້ນພີ່ນ້ອງ ໃຫ້ 7 ກັບ 8 ໄດ້ບໍ່ມາເນາະພີ່ນ້ອງເນາະ 870 80 ອອກ 90 ພີ່ນ້ອງເອີຍ ເສຍດາຍເນາະຄັບເນາະນີ້. ໂອ້ ເສຍດາຍເນາະພີ່ນ້ອງເນາະ. ສຳລັບບ້ານຂຽວເນາະ ກໍຖືວ່າປັງເນາະພີ່ນ້ອງເນາະ ສຳລັບບ້ານຂຽວເຮົາກໍປັງຄືເກົ່າເນາະພີ່ນ້ອງເນາະ ສຳລັບແນວທາງກໍຖືວ່າປັງຄືເກົ່າເນາະ. FC ບ້ານຂຽວເຮົາກໍສີ່ງວດຕິດເນາະພີ່ນ້ອງເນາະ ສຳລັບແນວທາງລາວພັດທະນາເນາະ. ໄປກັນຕໍ່ເນາະພີ່ນ້ອງເນາະ ງວດວັນທີ 10 11 ເນາະພີ່ນ້ອງເນາະ. ບັດນີ້ສຳລັບລາວພັດທະນາເຮົາກໍຕາມກັນຕໍ່ເດີພີ່ນ້ອງເດີ. ສົນໃຈກໍແອັດໄລນ໌ມາໄດ້ເດີພີ່ນ້ອງ ສຳລັບແນວທາງໃນບ້ານເນາະ ເພາະວ່າໃນບ້ານກັບໃນບ້ານແດງນີ້ກໍຫວຍຄົນລະສູດກັນເນາະພີ່ນ້ອງ ບ່າວບໍ່ໄດ້ໃຊ້ສູດດຽວກັນເນາະ ຄົນລະສູດກັນ. 11 ເນາະ ເດືອນກຸມພາ 69. ສຳລັບຫວຍລາວພັດທະນາເນາະພີ່ນ້ອງເນາະ. 11 ລາວພັດທະນາ ປັງຄືເກົ່າເນາະພີ່ນ້ອງ ກໍຖືວ່າປັງເນາະ ສີ່ງວດຕິດເນາະພີ່ນ້ອງ. ສຳລັບ FC ບ້ານຂຽວເຮົາເນາະ ສີ່ງວດຕິດເລີຍເນາະພີ່ນ້ອງເນາະ ສຳລັບລາວພັດທະນາ. ມາເບິ່ງເດັ່ນນຳກັນເດີພີ່ນ້ອງ. ລຽບຫຼຸດ ທັງສາຍບວກທັງ ມັນອອກເນາະ 22 225 09. ສຳລັບເດັ່ນເນາະພີ່ນ້ອງເນາະ ເດັ່ນ ເດັ່ນ 1 ກັບ 4 ເດີພີ່ນ້ອງເດີ. ສຳລັບແນວທາງເນາະ ເດັ່ນ 1 ກັບ 4 ເນາະຄັບເນາະ ຂອງງວດວັນທີ 11 ເນາະພີ່ນ້ອງເນາະ ເດັ່ນ 1 ກັບ 4. ຢ້ຳຕົວເລກກໍເປັນພຽງແນວທາງເນາະພີ່ນ້ອງເນາະ ມີເຂົ້າແລ້ວກໍມີຫຼຸດເນາະພີ່ນ້ອງ. ເດັ່ນ 1 ກັບ 4 ເດີຄັບເດີ. ເດັ່ນ 1 ກັບ 4 1 ກັບ 4 ເນາະຄັບເນາະ ກະມາຈັບຄູ່ນຳກັນເນາະພີ່ນ້ອງ. ສຳລັບເດັ່ນ 1 ກັບ 4 ເນາະ ກະຊິມີເນາະ 12 13 16 19 4 42 43 46 49 ນີ້ເດີພີ່ນ້ອງ. ສຳລັບແນວທາງເນາະ ງວດວັນທີ 11 ເນາະພີ່ນ້ອງເນາະ ນີ້ ສຳລັບຕົວເດັ່ນ ເດັ່ນ 4 ໃຫ້ເດັ່ນທີ່ 4 ເດີພີ່ນ້ອງ. ເດັ່ນ 4 ເນາະຄັບເນາະ ນີ້ ຕົວເລກກໍເປັນພຽງແນວທາງເນາະຄັບເນາະ ມີເຂົ້າແລ້ວກໍມີຫຼຸດພີ່ນ້ອງ. ມັກກໍຕາມ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ ບ່າວກໍໃຫ້ເພື່ອເປັນແນວທາງເທົ່ານັ້ນເດີພີ່ນ້ອງ. ສຳລັບຊຸດສາມໂຕເນາະຄັບເນາະ 316 316 619 ນີ້ກໍເປັນພຽງແນວທາງເດີຄັບເດີ ນີ້ມີເຂົ້າມີຫຼຸດເນາະພີ່ນ້ອງເນາະ. ສຳລັບແນວທາງເຮົາກໍມີເຂົ້າມີຫຼຸດເນາະພີ່ນ້ອງເນາະ. ຢ້ຳວ່າຕົວເລກເປັນພຽງແນວທາງເນາະ ມັກກໍຕາມ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ. ບ່າວກໍໃຫ້ເພື່ອເປັນແນວທາງເທົ່ານັ້ນເນາະພີ່ນ້ອງເນາະ. ສຳລັບຄລິບນີ້ກໍຝາກໄວ້ພຽງສ່ຳນີ້ເດີພີ່ນ້ອງເດີ. ຢ່າລືມກົດໄລ ກົດແຊ ກົດຕິດຕາມບ່າວພູມ Channel ເດີພີ່ນ້ອງເດີ. ສຳລັບຄລິບນີ້ກໍສະຫວັດດີຄັບ.